हे ऋषिपुत्रे आहा श्री कलारुद्रमणि की माता है। सकाल जबन को आया पड़ जो बेटे सीधा एते वनगिरी बुलिली हेले प्रभुंकर दर्शन मिलिला ना
अधूरे दिसाई एक पली घर जाए मुनि कटे अधूरे दिसाई एक पली घर जाए मुनि कटे Hey,
ବସେଇ ସବଳ ପିନ୍ଧି ଦିଅ। କଣ କରିବି ହଁ ଜାତିକୁ ରଖିବି କି ଜୀବନକୁ ରଖିବି ଜାତି ଗଲେ ଯାଉ ପଛେ ମୋ ଜୀବନ ଜୀବନ ଥାଉ। ରାଜି ହେଇନ ବସେଇ ଗଲେ ପିନ୍ଧି ହବ। ହଁ ମୋର ଜୀବନଟା ଗଲାରେ ମୋର ଜୀବନଟା ଗଲାରେ ସବର ରହିବାରୁ ସିନା ଆଉ ଏକ କଥା ପ୍ରକାଶ ସବର ବୀର ପ୍ରଜାତିକାର कैमरा के तरह जाओ खाते जाओ सेल्फी नहीं बनी मांडू भरी सेल्फी उठाने सेल्फी टा उठ लिया फिर कैमरा ना दिया अरे लाइव पैसा बने तो देला भाई उल्टा बसई एनु राती रह के बिंदु देखा नहीं है मोहन कोन अल्प ठीक है कांता को था पड़े से से गाँव की फंडी ले था हां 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 नहीं सिर्फ आपका काम का फरक ब्राह्मण को मनोरी ताको समर्पण करिया तोर मत की कौन मत हमारा मत था जीजर चलिए तुम्हारी यतियत ने करियो फल नवीदा जहाँ कुछ देख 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 उसे जबरदस्त आवाज होती नाम आज्ञा कथा मांगी था देन चोट देन गोड़ा गाड़ी मोटर सब गाड़ी
গাটা ସୁନ୍ଦରୀ ଆସୁଛି ସବର ଜାତି ଆଉ କେମିତି ଜାତି ନେଇକି ସେ ଜାଗରେ ନା ସେଇ ସେମ୍ ଡାଇଲଗ ସବୁ ଅଛି କିଛି ଚେଞ୍ଜ ହେଇନି ତଳ ସାହି ବାଲା ଚେଞ୍ଜ କରିଦେଇଛନ୍ତି ତାଙ୍କର ସେ ଅଲଗା ଏଇ ଯୋଉ ନୀଳମାଧବ ଥିଲେ କଣ୍ଟିଲରେ ସେଇଟାକୁ ନେଇକି ବିଷୟଟା
ପଛପଟେ ସୋରିଷ ପତ୍ର ପକାଇଛି ଶୋଇଛି କି ଆଉ
ନିଦ ଲାଗିବ ଯଦି ସେ ଖାଇଗଲେ ପଥର ଖାଇଗଲେ ଆଖିରେ ଅନ୍ଧ ଉଠେଇଲା 9 ଦିନ ଯାଇ ଶୋଇବାନେ ମରିଯିବ 9 ଦିନ ଦିନ ରାତି ଶୋଇବାନେ ମରିଯିବ 9 ଦିନ ପିଠା ଛାଡୁନାହାନ୍ତି ବୁଝିଲ ଲଳିତା ଛାଡୁନାହାନ୍ତି ଆଉ କହିଥିଲି ବାପାଙ୍କୁ ଶଙ୍କର ପିତାଙ୍କୁ କହିକି ଭାବୁଛି ନୀଳମାଧବଙ୍କର ଦର୍ଶନ କରିବାକୁ ଖାଲି ଆଜି କହିବି କାଲି କହିବି କହୁଛନ୍ତି ଆଉ ତାହେଲେ ପିତାଙ୍କୁ କହୁନା ତାହେଲେ କିଛି ଉପାୟ ରଖିଥିବେ ନା ପଚାରୁନ ସେ କହିବେନି ତାପରେ କୋଉଟା ଗାମୁଛାଟା ବା ସେ ନବ ଗାମୁଛାଟା ସେ ନେଇକି ବାଡି ବାଟାଡି ଉପାୟ ଜାଣିଛନ୍ତି ଆଉ विपद वरण आहे नारायण
देखु देखु कापटा कुंडे पड़ी गला सर्वदान जाउची जे कुंडे पड़ी जीवी सर्वदान विद्यापति विद्यापति तुम्हें पड़ कुंडले तुम्हें इंद्र तुम्हें तार बारंदा बुढ़ाई उचित जद्यपि कुंडले पड़ो छात दल लाई काठ बिंग हो जाऊ हां हां राजा इंद्र राजा बारंदा बुढ़ाई मुंड
ଘୋରା ଟିମ୍ ଯାଇକି ବୁଲି ଆସିଥାନ୍ତି ହରମାନ ପଣ୍ଡାଣି ଓସାଇ କର ମାଇକି ଲୋକ ଡେଲିଭରି ପେସେଣ୍ଟ ଜଙ୍ଗଲ ରାସ୍ତା କୋଉଠି କୋଉଠି କଣ ହବ ବୋଲେ କିଏ ହଇରାଣ ଠାକୁର ପଳେଇବ ନହେଲେ ଆସିବି ଭାବନା